ଶିକ୍ଷକ ଓ ଶ୍ରେଣୀ ଶିକ୍ଷକ, ମୋର ଛୋଟ ବଡ଼ ଭାଇ ଓ ଭଉଣୀମାନେ, ଯେଉଁ ସମୟକୁ ଆଜି ଆମେ ନ ଆସିବାକୁ ଭାବୁଥିଲୁ, ଆଜି ସେ ସମୟ ଆସିଯାଇଛି। ଆମର ଇଚ୍ଛା ନଥିଲେ ମଧ୍ୟ ଆଜି ଆମେ ମୋର ବଡ଼ ଭାଇ ଓ ଭଉଣୀମାନଙ୍କୁ ବିଦାୟ ଦେଉଛୁ। ଆଉ ଏଠାରେ ଉପସ୍ଥିତ ଥିବା ଧର୍ମୁ ସାର୍‌ଙ୍କୁ ସ୍ୱାଗତ। ବର୍ତ୍ତମାନ ମୋର ଭାଇ ଭଉଣୀଙ୍କୁ ସାମ୍ନାକୁ ଡାକୁଛି। ପ୍ରଥମେ ଆସିବେ ଝରଣା ହରପାଲ। ଦ୍ୱିତୀୟରେ ଆସିବେ ମଞ୍ଜୁ ମାଝୀ। ତୃତୀୟରେ ଆସିବେ ବିଦ୍ୟୁସ୍ମିତା ମାଝୀ। ଆଉ ଚତୁର୍ଥରେ ଆସିବେ ତାରିଣୀ ମାଝୀ। ପଞ୍ଚମରେ ଆସିବେ ପପୁ ମାଝୀ। ଆଉ 6 ନମ୍ବରରେ ଆସିବେ ଶଙ୍କର ମାଝୀ। ପରବର୍ତ୍ତୀ କାର୍ଯ୍ୟକ୍ରମ ପାଇଁ ମୁଁ ସାର୍‌ଙ୍କୁ ଅନୁରୋଧ କରୁଛି। ବହୁତ ବହୁତ ଧନ୍ୟବାଦ ମାନସୀ। ଆଉ ଆଜିର ଏଇ ବିଦାୟ ସଭାରେ ଉପସ୍ଥିତ ଥିବା ଆମ ପ୍ରଧାନ ଶିକ୍ଷକ ଏବଂ ଆଜିର ଆମର ମୁଖ୍ୟ ଅତିଥି ଧର୍ମପଦ ଦୀପ ସାର୍, ତାଙ୍କୁ ମଧ୍ୟ ମୁଁ ସ୍ୱାଗତ ଜଣାଉଛି। ଆଉ ଆଜିର ଏଇ ଦିବସରେ ତୁମ ସାମ୍ନାରେ ଯେଉଁମାନେ ବସିଛନ୍ତି, ଆମ ପଞ୍ଚମ ଶ୍ରେଣୀର ଛାତ୍ରଛାତ୍ରୀ, ଯେଉଁମାନେ ଏବେ ଆମ ସ୍କୁଲ ଛାଡ଼ିକି ଯିବେ, ତାଙ୍କୁ ମଧ୍ୟ ସ୍ୱାଗତ କରୁଛି। ତ ପ୍ରଥମେ ମୁଁ ଅନୁରୋଧ କରିବି ଯେ ଆମ କୁନି କୁନି ଛାତ୍ରଛାତ୍ରୀମାନଙ୍କୁ ସେମାନେ ଆସିକି ନିଜର ଏକ୍ସପିରିଏନ୍ସ ଆଉ ଆମ ବଡ଼ ଭଉଣୀ, ତାଙ୍କ ବଡ଼ ଭଉଣୀମାନଙ୍କ ବିଷୟରେ କ'ଣ କହିବା ପାଇଁ ଯଦି ଚାହୁଁଛନ୍ତି, ସେମାନେ ଆସିକି କହିପାରିବେ। ତ ଆସ। ଧନ୍ୟବାଦ ସାର୍। ଆଉ ମତେ ମୋ ଭାଇ ଭଉଣୀଙ୍କ ଠାରୁ ବହୁତ ଶିକ୍ଷା ମିଳିଲା। ସମସ୍ତଙ୍କ ଚୁପ୍ ପଡ଼ିବାର ଯେତେବେଳେ ସାର୍ ଆସିଥାନ୍ତି, ସେତେବେଳେ ଯେତେ ଛୋଟ ଛୋଟ ପିଲା ଅଛନ୍ତି, ସେମାନଙ୍କୁ ସେ ପୁରା ଶାନ୍ତିରେ ବସାଉଥିଲେ। ଆଉ ମତେ ବହୁତ ଦୁଃଖ ଲାଗୁଛି, ଯେହେତୁ ଏତେ ବର୍ଷ ବର୍ଷ ଆମ ସାଙ୍ଗରେ ଥିଲେ। ଆଉ ଆଜି ଯେଉଁ ସମୟକୁ ଆମେ ନ ଆସୁ ବୋଲିକି କହୁଥିଲୁ, ସେ ସମୟ ଆସିଯାଇଛି। ଇଚ୍ଛା ନହେଲେ ମଧ୍ୟ ଆମେ ସେମାନଙ୍କୁ ବିଦାୟ ଦେଉଛୁ। ସେମାନଙ୍କ ସହିତ ହସ ଖୁସିରେ ଖେଳିବାର ଏହା ତ ବହୁତ ମନେ ପଡ଼ିବ। ତା ସହିତ ତାଙ୍କ ସହିତ କେତେ ଭଲ ଭାବରେ କଥାବାର୍ତ୍ତା ଆଉ ତାଙ୍କର ଏହି ଚଳନ ଚାଳନ ସବୁ ମନେ ପଡ଼ିବ। ଧନ୍ୟବାଦ। ବହୁତ ଧନ୍ୟବାଦ। ବର୍ତ୍ତମାନ ଆମେ ଅନୁରୋଧ କରିବା, ଯେନ୍ମାନେ ଆଜି ଆମ ସ୍କୁଲ ଛାଡ଼ିକରି ଯାଉଛନ୍, ସେମାନଙ୍କୁ ଏବେ ଜଣେ ଜଣେ କରି ଆମେ ପଚାରମା ଆଉ କହେମା ଯେ ସେମାନେ ତାଙ୍କର ଏକ୍ସପିରିଏନ୍ସ କାଣା ଥିଲା ଆମ ସ୍କୁଲରେ, ତାଙ୍କର କାଣା ଭଲ ଲାଗଲା, ସେ ସବୁ ଜିନିଷ ସେମାନେ କହିବେ। ତ ମୁଇଁ ପ୍ରଥମେ ଅନୁରୋଧ କରିବି ଝରଣା ହରପାଲକେ, ସେ ଆମ ସ୍କୁଲ ବିଷୟରେ କିଛି କହିବେ, ତାଙ୍କର କାଣା ମେମୋରି ଅଛେ ସେ କହିବେ। ମୁଁ ଆଜି ଏଇ ସ୍କୁଲରୁ ବିଦାୟ ନେଉଛି। ମୁଁ ଆମ ଛୋଟ ବଡ଼ ସବୁ କୁନି କୁନି ଛୁଆମାନଙ୍କୁ ବି ମନେ ପକାଇବି। ସ୍କୁଲରେ ମକେ ଖେଲବାଟା, କେନ୍ତି କରି ପଢ଼ସନ୍, ଏଟା ମାନେ ଶିଖଲି। ସାର୍ ମାନଙ୍କୁ ବି ମନେ ପଡ଼ିବ। ଧନ୍ୟବାଦ। ବର୍ତ୍ତମାନ ଆମେ ଅନୁରୋଧ କର୍ମା ମଞ୍ଜୁ ମାଝୀକେ, ସେ କିଛି କହିବେ। ମୁଇଁ ସ୍କୁଲରୁ ବିଦାୟ ନଉଛେଁ। ମକେ ମୋର୍ କୁନି କୁନି ଛୁଆ ଭାଇ ଭଉଣୀ ମାନକେ ମନେ ପଡ଼ବା। ଆଉ ଆମେ 5 ବର୍ଷ ରହିଥିଲୁ। ମାନସୀ ଚତୁର୍ଥ ଶ୍ରେଣୀରେ ପଢ଼େ। ସେମାନଙ୍କର ସହିତ ଆମେ କେତେ ରୁଷା ଫୁଲା ହେଇଥିଲୁ, ଏଟା ମନେ ପଡ଼ବା। ଆଉ ଖେଲୁଥିଲୁ, ଏଟା ମନେ ପଡ଼ବା। ଆର୍ ଇନେ ସାର୍ ମାନେ ଆମକୁ ମଜାକ୍ ଉଡ଼ାସନ୍, କିନ୍ତୁ ଅଲଗା ସ୍କୁଲକେ ଗଲେ ଆମେ ସେ ମଜାକ୍ ଉଡ଼ାଉଡ଼ି ନାଇଁ ପାରୁ। ଆଉ ଇନେ ଆମେ ସାର୍ ମାନଙ୍କୁ ବି କିଛି କହିପାରୁ, କିନ୍ତୁ ସେ ସାର୍ ମାନେ ଆମକେ କିଛି କୁହନ୍ ନାଇଁ। ସେମାନେ ପଢ଼େଇବେ 45 ମିନିଟ୍ ଆଉ ପଳେଇବେ। ଆଉ ଆମର୍ ସାର୍ ମାନଙ୍କର ଭଳିଆ ଖୁସି ଦିଅନ୍ ନାଇଁ। ଧନ୍ୟବାଦ। ବର୍ତ୍ତମାନ ମୁଇଁ ବିଦୁସ୍ମିତା ମାଝୀକୁ ଅନୁରୋଧ କରୁଛି, ସେ କିଛି କହିବେ। ମତେ ମୋର୍ ଛୋଟ ବଡ଼ ଭାଇ ଭଉଣୀ ମାନଙ୍କୁ ବେଶୀ ମନେ ପଡ଼ବା। ଆଉ ଆମେ ମୋର୍ ମାନସୀ ହରପାଲ ବୋଲି ଝିଅ ଅଛେ, ତାକୁ ମତେ ବହୁତ ବେଶୀ ମନେ ପକେଇବି। ସେମାନଙ୍କ ସହିତ ଆମେ ଖୁବ୍ ମଜାମସ୍ତି କରିଥିଲୁ, ଖେଲକୁଦ କରିଥିଲୁ, ସେଟାକୁ ମନେ ପକେଇବି। ଆରୁ ମୋର୍ ସାଙ୍ଗମାନେ ମନେ ପକେଇବି। ଧନ୍ୟବାଦ। ବହୁତ ବହୁତ ଧନ୍ୟବାଦ। ବାସ୍ତବରେ ଏଇଟା ବହୁତ ଦୁଃଖର କଥା ଯେ ଆମର ଠାନେ 5 ବରଷ ରହିଲା ପରେ ସେମାନେ ଆମକୁ ଛାଡ଼ିକି ପଲାବେ। ତ ବର୍ତ୍ତମାନ ମୁଇଁ ଆମର ପ୍ରଧାନ ଶିକ୍ଷକଙ୍କୁ ଅନୁରୋଧ କରିବି, ସେ କିଛି କହିବେ। ସମ୍ମାନନୀୟ ଆମର ଆଜିର ମୁଖ୍ୟ ଅତିଥି ରମଣ ସାର୍, ଆଉ ମୋର ସହ ଶିକ୍ଷକ, ଆଉ ମୋର କୁନି କୁନି ଛାତ୍ରଛାତ୍ରୀ। ତ ପିଲେ, କିଏ ବି ନାଇଁ ଚାହେଁ ଯେ ଏନ୍ତା ଦିନ ଆସୁ, ଆରୁ ଇ ଦିନକେ କିଏ ବି ପସନ୍ଦ ନାଇଁ କରନ୍। କିନ୍ତୁ ପିଲେ, ଯେହେତୁ ଆମେ ଗୁଟେ ଜାଗାରେ ବାନ୍ଧି ହେଇକରି ଅଛୁଁ, ବେଲେ ଆମେ ଯେହେତୁ ଆଇଛୁଁ ଗୁଟେ ଜାଗାକେ, ବେଲେ ଯିମୁ ବି ଆମେ ଗୁଟେ ଜାଗାକେ। ଯିମୁ ନି କହ, ଯେନ୍ତା ଜନ୍ମ ହେଇଛୁଁ ବେଲେ ମରମୁ। କିନ୍ତୁ ସେଟା ଅଲଗା ପିଲେ, ଜନ୍ମ ହେଇଛୁଁ ମରମୁ, ସେଟା ଅଲଗା କଥା। କିନ୍ତୁ ଆମେ ଯେହେତୁ ଆମେ ଗୁଟେ ଜାଗାନେ ଗୁଟେ ଲୋକ୍ ରହି ନାଇଁ ପାରେ, ଗୁଟେ ଜାଗାନେ ଗୁଟେ ଲୋକ୍ ରହି ନାଇଁ ପାରେ। କାଏଁ ଯେ ଆମେ ଯଦି ଆମର ଉନ୍ନତି ଯଦି ଚେଷ୍ଟା କରବା, ଯଦି କରବାର ଅଛେ, ବେଲେ ଗୁଟେ ଜାଗାନୁ ଗୁଟେ ଜାଗାକେ ଯିବାକେ ପଡ଼ବା ଆମକେ। ବୁଝିପାରିଲ ପିଲେ? ତ ପିଲେ, ମୋର୍ ଜୀବନରେ ଗୁଟେ କଥା କହୁଛେଁ ପିଲେ, ମତେ ଆଗେ ଯେନ୍ ଗାଁ ଗଲେ ବି ମତେ ମିଶିକରି ରହିବାକୁ ଭଲ ଲାଗେ। କାଏଁ ଯେ ମୁଇଁ ମନେ କର ଯଦି ତାର୍ ସାଙ୍ଗେ ମିଶଲି, ବେଲେ ତାକେ ଛାଡ଼ି କରି ଆଇମି କି ନି, ବେଲେ ପିଲେ ବହୁତ ଦୁଃଖ ଲାଗୁଥିଲା। ବହୁତ କଷ୍ଟ ଦେସି ପିଲେ। ଯେନ୍ ଗୁଟେ ଲୋକର୍ ସାଙ୍ଗେ ମିଶିଥିବ, 5 ବର୍ଷ ଯେନ୍ ଇଟା କରିଥିବ, ତାକେ ଛାଡ଼ି କରି ଆଇଲେ ବହୁତ ଦୁଃଖ ଲାଗ୍ସି। ଏନ୍ତା ପିଲେ, ତମେ ବି ଆମର ପୁରା ପିଲା ଛୁଆ ବୋଲେ ଯେନ୍ତା ଆମ ଘରେ ମୋର୍ ଝିଅ ଗୁଟେ ଅଛେ, ଯେନ୍ତା ମୁଇଁ ପୁରା ଏଟା କରୁଛେ, ତମକେ ବି ହେନ୍ତା କରୁଛେ। ଆର୍ ତମକେ ଯଦି ରାଗେ ରୁଷେ ଯଦି ମୁଇଁ ଯଦି ତମକେ ଯଦି ପିଟି ପୁଟା ବି ଦେଇଛେଁ ପିଲେ, ମୁଇଁ ସେଟା ମୋର୍ ସ୍ୱାର୍ଥ ଲାଗି ଦେସି, ତମର ସ୍ୱାର୍ଥ ଲାଗି ମୁଇଁ ତମକେ ଧମକା ଚମକା ବି କରସି। ଯଦି ତମକେ ଯଦି କେବେ ଯଦି ମୋର୍ କଥା ଯଦି ଖରାପ ବି ଲାଗିଛେ ବେଲେ, ତମେ ଯଦି ଭାବ ଯେ ସାର୍ ଆମକେ ପୁରା ଟାର୍ଗେଟ କରିକି ପିଟୁଥିଲେ, ଏନ୍ତା କେବେ ନାଇଁ ଭାବ। ମୁଇଁ ତମର ଉନ୍ନତି କାର୍ଯ୍ୟ ଯାହା କରବା କଥା ମୁଇଁ ଚେଷ୍ଟା କରସି। ଆର୍ ତମେ ବହୁତ ଉପରେ ଯାଅ, ଆର୍ ଭଲ୍ ମଣିଷ ହେଇବ। ଆଉ ବେଶୀ କିଛି ନାଇଁ, ଆଉ ମୁଇଁ ଭଗବାନ ପାଖେ ପ୍ରାର୍ଥନା କରୁଛେଁ, ତମେ ବହୁତ ଉପରେ ଯାଅ, ଆରୁ ଭଲ୍ ମଣିଷ ହୁଅ। ଧନପଦ ସାର୍ ଆମର ସ୍କୁଲର ନାଇଁ ହେଲେ ବି ସେ ତାଙ୍କର ଏକ୍ସପିରିଏନ୍ସରୁ କିଛି କହିବେ। ସମ୍ମାନନୀୟ ପ୍ରଧାନ ଶିକ୍ଷକ ତଥା ଆମର ରାଘବ ସାର୍ ଏବଂ ମୋର୍ ପ୍ରିୟ ଛାତ୍ରଛାତ୍ରୀ, ସେମାନେ ବି ମୋର୍ ପ୍ରିୟ ଛାତ୍ରଛାତ୍ରୀ। କାହିଁକି ମୁଇଁ ମୋର୍ ସ୍କୁଲରେ ମୁଇଁ ପଢ଼ାସି, ତୁମର୍ ସ୍କୁଲରେ ନାଇଁ ପଢ଼ାଏ, କିନ୍ତୁ ମୁଇଁ ତୁମର୍ ସ୍କୁଲର ବହୁତ ପିଲା ସହିତ ମୁଇଁ ପରିଚିତ। ସବୁ ପିଲା ମତେ ଚିହ୍ନିଛନ୍, ମୁଇଁ ବହୁତ ପିଲାକେ ଚିହ୍ନିଛେଁ। ମୁଇଁ ନାଁ ଧରି ବୁଝେଇ କାମ। ତ ତୁମର୍ ସ୍କୁଲରେ ମୁଇଁ ଯେବେ ଆସି କି ଗାଁ ବି ହେଲେ, ପ୍ରୋଗ୍ରାମ ହେଲେ ତୁମର୍ ସହିତ ମିଶିଛେଁ। ଆଉ ତୁମର୍ ଯେତେବେଳେ ମୁଇଁ ତୁମକୁ ନାଇଁ ପଢ଼ାବା, କିନ୍ତୁ ମାନସିକ ସ୍ତରରେ ଯେନ୍ତା ଯୁଦ୍ଧ ଜିତବା ଲାଗି ଗୁଟେ ରଣନୀତି ଆଲୋଚନା ଆସି, ମୁଇଁ ଲାଗ୍ସି ମୁଇଁ ସେନ ଭାଗିଦାରୀ ହେ, ସେ ରଣନୀତିରେ ମୁଇଁ ସାମିଲ ଥିସି ଯେନ୍ତା ଲାଗ୍ସି। ଯେତେବେଳେ ରାଘବ ବ୍ରୋ, ଲକ୍ଷ୍ମଣ ସାର୍ ଆଲୋଚନା କରସନ୍, କେନ୍ ଛୁଆ କାଣା ହେଲା, କେନ୍ ଛୁଆ କାଣା ଅସୁବିଧା ହଉଛେ, ତାକେ କେନ୍ ପ୍ରକାର ସାହାଯ୍ୟ କି କେନ୍ ପ୍ରକାର ତାକେ ଠିକ୍ କଲେ ସେ ଆଗେ ବଢ଼ବା, କି କାଣା କରାଯିବା, ହଁ, ସେଠାନେ ମୋର ବି କିଛି ରହିଥିସି। ଆଉ ଆଜି ବିଦାୟକାଳୀନ ସମ୍ବର୍ଦ୍ଧନା ଏଇଟା କରି ଦେଖ, ସୂର୍ଯ୍ୟ ଭଗବାନ ଦେଖିଛ, ସୂର୍ଯ୍ୟ ଦେବତା ସକାଲେ ଉଦଲା ବେଲେ ଲାଲ୍ ହେସି, ଅସ୍ତ ହେଲା ବେଲେ ବି ଲାଲ୍ ହେସି। କାଁ କରି? ସେ ଆମକେ ତାନୁ ସେ ମହାତ୍ମାର ପରିଚୟ ଦେସି ଯେ ଗୋଟେ ମହାନ ପୁରୁଷ, ଗୋଟେ ମହାନ ଲୋକ, ମହାନ ବ୍ୟକ୍ତି, ସେ ଉଦୟ ସମୟରେ ବି ତାର ସ୍ୱଭାବଟା ଯେ ସମସ୍ତଙ୍କର ଦୃଷ୍ଟି ଆକର୍ଷଣ ସୁନ୍ଦର କରୁଥିଲା, ଆଉ ଅସ୍ତ ସମୟରେ ବି ସୁନ୍ଦର କରୁଥିଲା। ବୁଝିଲ କି? ତ ଇଟାର ମାନେ ଆମେ ଆମର ଜୀବନରେ ଗୋଟେ ଅନୁଷ୍ଠାନକେ ଆସୁଛୁଁ, ସେ ଅନୁଷ୍ଠାନରେ ନିର୍ଦ୍ଦିଷ୍ଟ ସମୟ ରହୁଛେ, ମେଟ୍ରିକ ପଢ଼ବ, ମେଟ୍ରିକ ଯଦି 2 ବରଷ କି ନି, 9, 10, 11, +3 3 ବରଷ, +2 2 ବରଷ କି ନି, ଆମର ତ ପ୍ରାଇମେରୀ ସ୍କୁଲ, ତମେ 5 ବରଷ। ଇ ସମୟ ଭିତରେ ତମକେ ଆମେ ୱେଲକମ୍ କଲୁ। ଆଜି ଫେର୍ ତମେ ପଞ୍ଚମ ପଢ଼ଲ, ପ୍ରଥମ ଦ୍ୱିତୀୟ ପଢ଼ଲ, ସେତେବେଳେ ୱେଲକମ୍ କଲୁ। ତମେ ପଞ୍ଚମ ପଢ଼ଲ, ସାଙ୍ଗ ଷଷ୍ଠ ପଢ଼ବାକେ ଯିବ, ଆମେ ତମକେ ବିଦାୟ କଲୁ। ଆଉ ଗୋଟେ ସ୍କୁଲ, ଆଉ ଗୋଟେ ଅନୁଷ୍ଠାନ ତମକେ ୱେଲକମ୍ କଲୁ। ତ ତୁମ ସବୁ ଶେଷରେ ଲାଷ୍ଟ ହେଲା, ମାନେ ତାର ପରବର୍ତ୍ତୀରେ ଆଉ ଗୋଟେ ସୁନ୍ଦର, ଆଉ ଗୋଟେ ୱେଲକମ୍ ଥିଲା, ବୁଝିଲେ କି ନାଇଁ? ତ ଇଟା ତୁମର ବିଦାୟକାଳୀନ ଗୁଟେ ପ୍ରକାର ଇଟା ବିଦାୟ, କେନ୍ ପ୍ରକାର ବିଦାୟ? ତମକେ ଆମେ ପ୍ରୋତ୍ସାହିତ କରି ଇଟା ପଠଉଛୁ ଇଟା, ଯେ ଯାଅ, ଆମର ସେ ମାନେ ଭଲ୍ କରି ପଢ଼ବ, ସେ ସ୍କୁଲରେ ଆମର ନାଁ ରଖବ, ଯେନ୍ ଅନୁଷ୍ଠାନକେ ଯିବ, ସେନେ ଭଲ୍ କରି ପଢ଼ବ, ତମର ନାଁ ଯେନ୍ତା କି କହିବେ, କେନ୍ ସ୍କୁଲରେ ଆଇଛୁ? ହଁ, ସେ ସ୍କୁଲ, ବାহ, ଭଲ୍ ଜାନୁଛୁ। ଆମକେ ସେଥିରେ ବହୁତ ଖୁସି ଲାଗ୍ସି। ଯେତେବେଳେ ଷ୍ଟୁଡେଣ୍ଟରୁ ଆମେ ଆମର ପରିଚୟ ପାଇସୁଁ ଯେ ହଁ, କିଏ କହିବେ, ହଁ ଆଜ୍ଞା, ତମର ସେ ଛୁଆଟେ ଭଲ୍ ପାଠ ପଢୁଛେ, କେନ ପାଇଲେ ପାଇଲ, କେନ୍ ସ୍କୁଲ? ସେ ସ୍କୁଲ, ସେ ସ୍କୁଲ ପାଠ ପଢୁଛେ ବୋଲେ, ଆମେ ଯେତେବେଳେ ଆମ ଷ୍ଟୁଡେଣ୍ଟରୁ ଆମ ପରିଚୟ ପାଇସୁଁ, ସେତେବେଳେ ବହୁତ ଖୁସି ଲାଗ୍ସି। ବୁଝିଲେ କି? ଆଜ୍ଞା ମାନେ, ତୁମେ ନାଇଁ ଭାବି ନେବ ଯେ ଆମେ ପଞ୍ଚମ ପଢି ସାରିଲା ପରେ ସାରା ଆମର ସମ୍ପର୍କ ସରିଗଲା, ଏନ୍ତା ନାଇଁ। ରହିଥିସି। ହେଇଥାଇପାରେ ଆମେ ବିଜି ଥିସୁ କି ତୁମେ ବିଜି ଥିସ, ଆମ ଭିତରେ କଥାବାର୍ତ୍ତା କି ନାଇଁ ପାରେ। ତାର ମାନେ କି ତୁମେ, ଆମେ ତ ଭୁଲି କରୁ, ତୁମେ ଆମକୁ ଭୁଲି କର। ତୁମେ ଭଲସେ ପଢବ, ଭଲସେ ଆଗେ ବଢବ, ବୁଝିଲ କି ନାଇଁ? ଆମେ କାହିଁକି ଆସୁ? ତୁମେ ଥାଅ କି ନାଇଁ ଥାଅ, ତୁମ ଶୁଭ ଚିନ୍ତନ ଆମର ମନରେ ସବୁ ଅଛି। ତ ପିଲାମାନେ, ଆଜି ପାଇଁ ଇ କହୁଛେ, ତୁମେ ଆଗେ ପଢ, ବଢ, ସଂଘର୍ଷ କର, ଆରୁ ଦେଶ ଜାତି। ଧନ୍ୟବାଦ। ବହୁତ ବହୁତ ଧନ୍ୟବାଦ ସାର୍, ବରୁଣପଦ ସାର୍। ଆଉ ବହୁତ ଖୁସି ଲାଗଲା ଆପଣ ଯେନ୍ କଥା ମାନେ କହିଲେ, ମୁଇଁ ଭାବୁଛେ ଆମର ପିଲା ଛୁଆମାନେ ସେଟାକେ ପୁରା ବୁଝିଥିବେ ଆଉ ଆଗାମୀ ଅଧ୍ୟାୟରେ ସେ ହିସାବରେ କାମ କରି କରି ନିଜର ଲକ୍ଷ୍ୟ ସ୍ଥଳରେ ପହଞ୍ଚିବେ। ତ ମୁଇଁ ଆଉ କାଣା କହିବି, ସାର୍ ମାନେ ତ ବହୁତ କିଛି କହିଦେଲେ। ତ ସମୟ କାହାକୁ ଅପେକ୍ଷା କରେ ନାହିଁ। ଆଉ ଯେମିତି ଆମେ ଜନ୍ମ ନେଲା ପରେ ମୃତ୍ୟୁଟା ସତ୍ୟ, ଯେ ଏ ଧରାପୃଷ୍ଠରେ ଜନ୍ମ ନେଇଛେ, ସେ ନିହାତି ଦିନେ ନା ଦିନେ ମରିଛେ। ଯେନ୍ତା କି ଭଗବାନ ବି ଯେତେ ଥର ଏ ଧରାପୃଷ୍ଠକୁ ଆଇଛନ୍, ସେ ନିହାତି ଧରାପୃଷ୍ଠ ଛାଡ଼ବାର୍ ତାକୁ ପଡ଼ିଛେ। ତ ସେ ନିୟମ ହିସାବରେ ଆମର ସ୍କୁଲରେ ବି ଥିଲେ, ଆମେ ପ୍ରଥମ ଶ୍ରେଣୀ କି ଶିଶୁ ବାଟିକାରେ ଆସୁଛୁ, ଆଉ ପଞ୍ଚମ ଶ୍ରେଣୀ ପଢ଼ି ସାରିଲା ପରେ ତାକେ ବିଦାୟ ଦେବାକୁ ପଡୁଛେ। ତ ଆଜି ଆମର ଯେନ୍ ଛଅ ଜଣ ବିଦାୟ ଦଉଛନ୍, ତାକୁ ଆମେ ଖୁସି ଖୁସିରେ ବିଦାୟ ଦେବା, ବୁଝିପାରିଲ? ତ ବର୍ତ୍ତମାନ ମୁଇଁ ଆମର ପିଲା ଛୁଆକେ ଅନୁରୋଧ କରିବି, ସେମାନେ ଗୋଟେ ବିଦାୟ ଗୀତ ଗାଇବେ। ଆସ। କି ସୁନ୍ଦର ଥିଲା ଆମ ଏ ପରିବାର, ସମୟ କଲା ଆମକୁ ତୁମଠୁ ଦୂର। କି ସୁନ୍ଦର ଥିଲା ଆମ ଏ ପରିବାର, ସମୟ କଲା ଆମକୁ ତୁମଠୁ ଦୂର। ଛୋଟ ଅନୁରୋଧ ମୋର, କେବେ କରିବନି ପର। ଛୋଟ ଅନୁରୋଧ ମୋର, କେବେ କରିବନି ପର। ଏହି ଅଳିଆ ମୋର, ଘେନ ଆମ ଶୁଭାଶିଷ, ଘେନ ଆମ ଶୁଭାଶିଷ। କେତେ ଶୃଙ୍ଖଳା ଅନୁଶାସନ ଆମେ ଶିଖିଥିଲୁ ତୁମଠାରୁ। ଆଜି ବିଦାୟ ବେଳରେ ଲୁହ ଝରି ଆସୁଛି ଆଖି ପତାରୁ। କେତେ ଶୃଙ୍ଖଳା ଅନୁଶାସନ ଆମେ ଶିଖିଥିଲୁ ତୁମଠାରୁ। ଆଜି ବିଦାୟ ବେଳରେ ଲୁହ ଝରି ଆସୁଛି ଆଖି ପତାରୁ। ତୁମରି ବେଦନା କି ଶୁଣିବୁ ପାରି, କେମିତି ବିଦାୟ ଦବୁ ନ ପାରୁ ଜାଣି। ଦୋଷ କରିଦବ କ୍ଷମା, ମନେ ନ ଧରିବ ଜମା। ଦୋଷ କରିଦବ କ୍ଷମା, ମନେ ନ ଧରିବ ଜମା। ଏହି ବିଦାୟ ବେଳ। ଆମର ପଞ୍ଚମ ଶ୍ରେଣୀ ପିଲାଙ୍କୁ କିଛି ଆମେ ଗିଫ୍ଟର ବ୍ୟବସ୍ଥା କରିଛୁ ଆମର ପିଲାମାନେ, ତ ସେଟା ପ୍ରଦାନ କରିବେ। ତ ମୁଁ ପ୍ରଥମେ ଅନୁରୋଧ କରିବି ଝରଣା ହରପାଲ, ସେ ଆମର ମୁଖ୍ୟ ଅତିଥିଙ୍କ ଠାରୁ ପୁରସ୍କାର ଗିଫ୍ଟ ନେବେ। ଏଟା କିଏ ରେ? ଧନ୍ୟବାଦ। ବର୍ତ୍ତମାନ ଅନୁରୋଧ କରିବି ମଞ୍ଜୁ ମାଝୀ, ସେ ପୁରସ୍କାର ଆମର ଗିଫ୍ଟ ଗ୍ରହଣ କରିବେ। ଧନ୍ୟବାଦ। ବର୍ତ୍ତମାନ ଅନୁରୋଧ କରିବି ଶଙ୍କର ମାଝୀ। ବହୁତ ବହୁତ ଧନ୍ୟବାଦ ଧର୍ମପଦ ସାର୍। ବର୍ତ୍ତମାନ ଆମେ ଅନୁରୋଧ କରିବି ଆମର ପ୍ରଧାନ ଶିକ୍ଷକକେ, ସେ କିଛି ଗିଫ୍ଟ ଦେବେ। ବର୍ତ୍ତମାନ ଅନୁରୋଧ କରିବି ଆମର ବିଦୁସ୍ମିତା ମାଝୀଙ୍କୁ, ସେ ସାର୍ଙ୍କ ଠାରୁ ଗିଫ୍ଟ ନେବେ। ଧନ୍ୟବାଦ। ବର୍ତ୍ତମାନ ଅନୁରୋଧ କରିବି ପପୁ ମାଝୀ। ବର୍ତ୍ତମାନ ଆମର ପଞ୍ଚମ ଶ୍ରେଣୀ ଯେମାନେ ବିଦାୟ ନଉଛନ୍, ସେମାନେ ସ୍କୁଲ ଲାଗି ଗୁଟେ ଗିଫ୍ଟ ଆଣିଛନ୍, ତ ସେ ଆମର ପ୍ରଧାନ ଶିକ୍ଷକକେ ସେ ଗିଫ୍ଟ ପ୍ରଦାନ କରବେ। ମୁଇଁ ଆମର ପ୍ରଧାନ ଶିକ୍ଷକକେ ଅନୁରୋଧ କରୁଛେଁ, ସେ ସମ୍ମୁଖକେ ଆସବେ। ବର୍ତ୍ତମାନ ଆମର ପ୍ରଧାନ ଶିକ୍ଷକ ଅନୁରୋଧ କରୁଛେଁ, ସେ ଧନ୍ୟବାଦ ଜ୍ଞାପନ କରବେ। ଆଜିର ଏଇ ସଭାର ମୁଖ୍ୟ ଅତିଥି ଧର୍ମ ସାର୍, ଆମର କଥା ରହିଛନ୍ତି, ତାଙ୍କୁ ଧନ୍ୟବାଦ। ଆର୍ ଆମର ପଞ୍ଚମ ଶ୍ରେଣୀ ଛାତ୍ରଛାତ୍ରୀମାନେ ବି ଆଇଛନ୍, ସେମାନେ ବି ଧନ୍ୟବାଦ। ଆଉ କୁନି କୁନି ପିଲା ଛୁଆମାନେ ଏତିକି ତକ ରହିଲେ, ଭୁକେ ଶୁଷେ ରହିଲେ, ଆର୍ ମୋର ସହ ଶିକ୍ଷକ ଯେନ୍ ରୋଷେଇ କଲେ, ଯେନ୍ ଖାଇଲୁ ଆମେ, ସେଥିର୍ ବି ଧନ୍ୟବାଦ। ହଉ, ଠିକ୍ ଅଛି। ବହୁତ ବହୁତ ଧନ୍ୟବାଦ। ବହୁତ ବହୁତ ଧନ୍ୟବାଦ। ଆଉ ଗ୍ରୁପ୍ ଫଟୋ ଆମେ ତାପରେ ଯିବା, ହେଲା?